ເກີດອີ່ຫຍັງຂຶ້ນ ບອສນົກ ພົງສະກອນ ຄືອອກມາໂພສເຄື່ອນໄຫວວ່າແບບນີ້ 1 ເດືອນກວ່າທີ່ແສນຈິດໃຈຈະເໜື່ອຍລ້າ ຢາກຈະເວົ້າອີ່ຫຍັງອອກມາ ແຕ່ມັນກະຢ້ານຄອບຄົວໝໍລຳ ມັນຈະມີຜົນກະທົບ. ມັນເກີດອີ່ຫຍັງຂຶ້ນ? ສະບາຍດີ FC ແຟນຄລັບທຸກໆທ່ານ ມາພົບມາພໍ້ກັນອີກແລ້ວ. ຂໍຍົກຍ້າຍຊ້າຍສວຍອອກມາຈາກຄອບຄົວສີວິໄລ ເດີນໜ້າເຂົ້າມາຫາທາງສຽງວິຫົກ. 1 ວັນທີ່ຜ່ານມານີ້ ມີການເຄື່ອນໄຫວຂອງຜູ້ນຳທີມງານສຽງວິຫົກ ນົກ ພົງສະກອນ ໄດ້ອອກມາໂພສເຄື່ອນໄຫວເປັນໃນໆວ່າແບບນີ້. ເຈເບົາລາວໄດ້ອ່ານແລ້ວຮູ້ສຶກເຫັນອົກເຫັນໃຈ ບອກວ່າ 1 ເດືອນທີ່ຜ່ານມາ ເປັນ 1 ເດືອນທີ່ມັນຫົດຫູ່ ເປັນ 1 ເດືອນທີ່ມັນເມື່ອຍໃຈ ເປັນ 1 ເດືອນທີ່ຖອດໃຈ ແຕ່ເຮັດຫຍັງບໍ່ໄດ້ ເວົ້າຫຍັງບໍ່ໄດ້ ມັນຈະມີຜົນກະທົບ. ເລື່ອງລາວເຫຼົ່ານີ້ຈະກ່ຽວຂ້ອງກັບອີ່ຫຍັງ? ມັນເກີດອີ່ຫຍັງຂຶ້ນກັນແທ້ ຈຶ່ງອອກມາໂພສເຄື່ອນໄຫວວ່າແບບນີ້? ເພາະອີ່ຫຍັງ? 1 ເດືອນທີ່ຜ່ານມາບໍ່ໄດ້ຮັບການຮັບງານ ເງິນຄຳກຳແກ້ວບໍ່ມີລາຍຮັບ ລູກໆເຕົ້າໆ ລູກວົງເນາະ ກະຄອງຄອຍມື້ທີ່ວົງຈະໄດ້ຮັບການຮັບງານ ຫ່າງຫາຍກັນໄປເປັນເດືອນ ທຸກຄົນກະຕ້ອງຂາດງົບຂາດເງິນ ບໍ່ມີເງິນໃຊ້ ບໍ່ມີເງິນຈ່າຍ. ທ່ານຜູ້ຊົມ ເພິ່ນຈຶ່ງອອກມາໂພສເຄື່ອນໄຫວວ່າແບບນີ້ ຫຼັງຈາກທີ່ຮັບງານໄດ້ເຕັມພິກັດ ບອສນົກກໍເລີຍອອກມາໂພສວ່າ 1 ເດືອນກວ່າໆທີ່ຈິດໃຈມັນເໜື່ອຍລ້າແສນສາຫັດ ແຕ່ໄມ່ຄິດແມ້ແຕ່ຈະບົ່ນ ໄມ່ຄິດຈະທໍ້ ຈິດໃຈຍັງຄິດສູ້ທຸກຄັ້ງ ຕໍ່ສະຖານະການທີ່ໄມ່ເໝືອນເດີມ ຈະພູດອະໄລກໍກົວຄອບຄົວໝໍລຳເຮົາກະທົບ ກົວເຂົາຈະເໜື່ອຍໄປມາກກວ່າເດີມ ກົວແຟນໆຈະຖອຍກັບພະລັງລົບທີ່ປ່ອຍອອກມາ ແລະມັນກຳລັງຈະຜ່ານໄປ ດ້ວຍພະລັງຮັກຂອງຄອບຄົວສຽງວິຫົກອະລັງການໂຊ ແລະແຟນໆໜ້າເວທີຍັງໜຽວແໜ້ນ ພາບກັບສຽງໃນຫົວມັນກໍວິ່ງຄິດງານ ຄິດເຖິງຄຸນນະພາບງານໃນອະນາຄົດສະເໝີ. ໃນວັນຂ້າງໜ້າໄມ່ວ່າຈະເຈີອະໄລ ຫຼືເກີດອະໄລຂຶ້ນ ຜົມຈະສູ້ຈົນກວ່າຈະໝົດແຮງ ເພາະຍັງມີຝັນ ມີຄວາມຫວັງ ມີຈຸດມຸ່ງໝາຍສະເໝີ. ຂອບຄຸນຫົວໃຈທີ່ແຂງແກຮ່ງຂອງຕົວເອງ ກັບຄວາມອົດທົນແບບພະອິນ ແບບພະອິດພະປູນ. ຂອບຄຸນທັນວາທີ່ມາເຖິງສັກທີ. ທ່ານຜູ້ຊົມ FC ແຟນຄລັບ ກໍຄືເດືອນທັນວານີ້ຄືຮັບການຮັບງານໄດ້ຢ່າງເຕັມທີ່ ບໍ່ວ່າຈະເປັນວົງສຽງວິຫົກ ຫຼືວົງໃດໆກໍຕາມ ນັບຕັ້ງແຕ່ເກີດບັນຫາ ມີຜູ້ຫຼັກຜູ້ໃຫຍ່ທັງປະເທດຊາດບ້ານເມືອງໄດ້ຈາກໄປ ຫຼາຍວົງກະແຄນເຊິລງານໄປ ແລະຫຼາຍວົງກະຖືກງານຍົກເລີກໄປ. ບາງວົງກະວົງຍົກເລີກເອງ ບາງວົງກະຄືເຈົ້າພາບເຈົ້າການເຈົ້າງານຍົກເລີກເອງ. ແຕ່ວ່າກົດໝາຍເຂົາເຈົ້າກະໃຫ້ຫຼິ້ນໄດ້ ແຕ່ວ່າດ້ວຍຄວາມສຳນຶກໃນພະມະຫາກະລຸນາ ຫຼາຍວົງຈຶ່ງເລືອກຈະຍົກເລີກ ເພື່ອເປັນການ ເຂົາເອີ້ນວ່າເພື່ອເປັນການເຄົາລົບ ເພື່ອເປັນການເຄົາລົບນັບຖືຜູ້ທີ່ຈາກໄປ. ທ່ານຜູ້ຊົມ FC ແຟນຄລັບເນາະ ການຄອງຄອຍ 1 ເດືອນນີ້ນະ ສຳລັບໝໍລຳນີ້ມັນບໍ່ໄດ້ເປັນເລື່ອງທຳມະດາໃດ໋. ປົກກະຕິໝໍລຳເຂົາຈະອອກງານກັນມື້ພັກມື້ ມື້ພັກມື້ ບາງວົງບາງເດືອນນີ້ກະມື້ຊົນມື້ ມື້ຊົນມື້. ໃນເມື່ອເຮົາມີນິໄສທີ່ຄຸກຄີກັບການກັບງານຂະໜາດນີ້ແລ້ວ ແລ້ວໃຫ້ເຮົາໄປພັກ 1 ເດືອນ 1 ເດືອນກະສ່ຳ 1 ປີ ແນວຄິດຈິດໃຈຂອງໝໍລຳຫັ້ນນະ 1 ເດືອນສ່ຳ 1 ປີໃດ໋. ພວກເຈົ້າລອງຄອງຄອຍເບິ່ງແມ້ ຄົນເຮົາເຄີຍມີລາຍຮັບທຸກມື້ທຸກມື້ ມື້ລະ 400-500 400-500 ມື້ລະພັນ ນັກຮ້ອງຊີ້ ເຮົາຂາດໄປ 30 ວັນ 1 ເດືອນ ຄັນນັກຮ້ອງກໍເປັນເງິນມະຫາສານໃດ໋ ເປັນເງິນມະຫາສານ. ນັກຮ້ອງໂຕທັອບໆໃນວົງກໍຫ້ວຍ ເດືອນໜຶ່ງກໍໄດ້ຫຼາຍໝື່ນໃດ໋. ແລ້ວບັດນີ້ມັນຂາດໄປ ໂດຍສະເພາະນັກຮ້ອງແທ້ໂອເຄຢູ່ ເຂົາໄດ້ເງິນຫຼາຍມາລາຍຫຼາຍ ກໍພໍກຸ້ມກິນໄປ. ແຕ່ວ່າແດນຊອກແດນເຊີ ຄອນວອກຄອນວອຍ ກຸ່ມທີ່ບໍ່ມີ ກຸ່ມທີ່ບໍ່ມີເງິນມາໄລຫັ້ນນະ ກຸ່ມນີ້ແຫຼະຈະເປັນກຸ່ມທີ່ຢູ່ຍາກ. ເພາະສະນັ້ນ ໃນເມື່ອມາເຖິງທັນວາປຶບ ຮອດຍາມທີ່ຮັບການຮັບງານໄດ້ 100% ແລ້ວ ບອສນົກ ພົງສະກອນ ຈຶ່ງໂລ່ງອົກໂລ່ງໃຈ ອັດອັ້ນຕັນໃຈມາຫຼາຍ ຈຶ່ງອອກມາໂພສເຄື່ອນໄຫວແບບນີ້ນະ ອອກມາໂພສເຄື່ອນໄຫວ ກໍຄືໂພສລັກສະນະຄືດີອົກດີໃຈແລ້ວ ໂລ່ງອົກໂລ່ງໃຈແລ້ວ ເດືອນທັນວາການງານເຮົາຈະໄດ້ເດີນທາງຕໍ່ ເຮົາຈະໄດ້ເຮັດຄອນເສີດຕໍ່ ເພາະໜຶ່ງເດືອນທີ່ຜ່ານມາຄືເດືອນພະຈິກນັ້ນ ກໍຄືເຮົາຮັບການຮັບງານຍາກ ເຈົ້າພາບເຈົ້າການເຈົ້າງານກໍສັ່ງຍົກເລີກໝົດ ວ່າຊັ້ນເດເນາະ. ຄວາມໝາຍກໍໜ້າຈະເປັນແບບນີ້ແຫຼະນະທ່ານຜູ້ຊົມເນາະ. ເພິ່ນກໍເລີຍອອກມາໂພສເຄື່ອນໄຫວວ່າແນວນີ້ ເອົ້າ ຫຼັງຈາກທີ່ເນາະ ຈົບເດືອນພະຈິກໄປ ເດືອນທັນວາເຂົ້າມາ ພວກເຈົ້າຮູ້ບໍ່ ວົງສຽງວິຫົກນີ້ປັງຄູນສອງ ໄປລົງສະໜາມໃດທີ່ ຖ້າເຈບໍ່ລາວຈຳບໍ່ຜິດນີ້ ເດືອນທັນວານີ້ຄືສາມງານແລ້ວເດ້ເນາະ. ໄປລົງສະໜາມໃດສະໜາມແຕກ ວິກແຕກ ສັງກະສີແຕກ ໄດ້ຂະຫຍາຍສັງກະສີກັນລະເນລະນາດ. ໂອ້ຍ ທ່ານຜູ້ຊົມເອີຍ ຂະຫຍາຍສັງກະສີກັນລະເນລະນາດ. ໂອ້ໂຫຍ ຫຼັງຈາກທັງບອສນົກ ພົງສະກອນ ອອກມາໂພສແບບນີ້ FC ແຟນຄລັບກໍຫຼັ່ງໄຫຼກັນເຂົ້າມາປະກອບຄຳຄິດຄຳເຫັນ ໃຫ້ກຳລັງຈົງກຳລັງໃຈ. ຄົນແລກກໍຄືທັງອ້າຍບອຍ ສິລິໄຊເນາະ. ຕໍ່ມາກໍທ່ານນີ້ກໍບອກວ່າ ອ່ອນໂຍນແຕ່ໄມ່ອ່ອນໄຫວ ຫົວໃຈນັກສູ້ ແມ່ຄົນນີ້ຢູ່ຄຽງຂ້າງຕະຫຼອດເວລາ ຄົນເກັ່ງອີ່ແມ່ ວ່າຊັ້ນເດ. ຮັກແລະຫ່ວງໃຍ ໃຫ້ກຳລັງໃຈລູກສະເໝີ ແລະຈະເດີນຄຽງຂ້າງລູກໄປທຸກເສັ້ນທາງຄັບ ກຳລັງໃຈນະຄັບ. ເນຍ ທ່ານຜູ້ຊົມ ຕໍ່ມາບາດນີ້ ຄົນນີ້ບອກວ່າ ເກັ່ງທີ່ສຸດ ນົກ ພົງສະກອນ ຈະຢູ່ເປັນກຳລັງໃຈໃນຍາມທີ່ລູກທໍ້ນະ ຟ້າມືດກໍຄົງບໍ່ດົນດອກລູກເອີຍ ວ່າຊັ້ນ ສູ້ໆ ຄັບບອສທັງສອງ ກຳລັງໃຈໃຫ້ຄັບ ວ່າຊັ້ນ. ອັນນີ້ເປັນລູກວົງບໍ່ເນາະ. ເກັ່ງທີ່ສຸດແລ້ວຄັບພີ່ຊາຍ ອັນນີ້ອ້າຍອອນເນາະ ພະເອກອ້າຍອອນ. ອ້າຍເກັ່ງກະດໍ ອັນນີ້ມັນສົ້ມໂອ ເກັ່ງທີ່ສຸດ ວ່າຊັ້ນ. ບອສນົກກໍໄດ້ມາຕອບວ່າ ໃຫ້ໄດ້ບໍ່ເອື້ອຍ ເຣິງໂຮງແລ້ວ ວ່າຊັ້ນເດ. ຈະລູກນົກ ກຳລັງໃຈນະລູກ ສູ້ຄັບ ວ່າຊັ້ນ. ຂໍເປັນຄອມເມັນສຸດທ້າຍຄັກໆ ຈັກບາດຢູ່ດູ. ຄອມເມັນນີ້ບອກວ່າ ສູ້ແລະພ້ອມລຸຍໄປດ້ວຍກັນຄັບບອສ. ນີ້ຄືຄວາມເປັນຫ່ວງເປັນໃຍຂອງບັນດາ FC ແຟນຄລັບ ແລະກະທີມງານສຽງວິຫົກ ຫຼັງຈາກເຫັນຜູ້ນຳທີມງານບອສນົກ ພົງສະກອນ ອອກມາເຄື່ອນໄຫວ ບອກວ່າທໍ້ ແຕ່ເວົ້າຫຍັງບໍ່ໄດ້ ກຳລັງໃຈຢ່າງລົ້ນຫຼາມ. ທ່ານຜູ້ຊົມ FC ແຟນຄລັບ ກໍຂໍຝາກຝັງຄລິບນີ້ໄວ້ໃນອ້ອມອົກອ້ອມໃຈ FC ນົກ ພົງສະກອນ FC ສຽງວິຫົກ FC ນ້ອງອ້າຍ ສະກຸນນະພອນ ລູກສາວຂອງພໍ່ນົກ ພົງສະກອນເນາະ. ໃຜມີຄຳຕຳໜິຕິຊົມ ຄຳຄິດຄຳເຫັນ ກໍສົ່ງຂ່າວມາໄດ້ທາງໃຕ້ຄອມເມັນ. ສຳລັບຄລິບນີ້ ສະບາຍດີ.